କେତେ ବଜେ, କେତେ ବଜେ? ଆରେ ସଜନୀ ସଜନୀ ବୋଲି କିଏ ଡାକ ଦେଲା ରେ, ହାୟ ରେ ରାତିର ବେଲା, ହାୟ ରେ ରାତିର ବେଲା। ମୋର୍ ଚାରି ଦିଗେ ଚାରି ଗୋଟି ପଡ଼ିଅଛେ ତାଲା, ମୋର୍ ଚାରି ଦିଗେ ଚାରି ଗୋଟି ପଡ଼ିଅଛେ ତାଲା ରେ, ହାୟ ରେ ରାତିର ବେଲା, ହାୟ ରେ ରାତିର ବେଲା। ଶୁଣ ଶୁଣ ଲୋ ଛଇଲା, ଶୁଣ ଶୁଣ ଲୋ ଛଇଲା, ଆର୍ ମରେଲା ବେଲକେ କେନ୍ତା ପକେଇ ଦେଇଛ ତାଲା, ଆର୍ ମରେଲା ବେଲକେ କେନ୍ତା ପକେଇ ଦେଇଛ ତାଲା ହୋ। ଖୁଲି ଦେ, ଖୁଲି ଦେ ତାଲା, ମୋର ଛଇଲା, ରସାଲି କସି ଅଏଲା। କି ରାତିକେ ଆସିଛୁ ସଜନୀ ବୋଲି ଡାକୁଛୁ, କିଏ ଲୋ ତୁଇ ସଜନୀ ବୋଲି ଡାକୁଛୁ? ଏ ନନା ବୁଆ ଶ୍ରୀପତି ପଠେଇଛନ୍ ଏତ୍କି ରାତି, ମୋର ଶ୍ରୀମତୀ ଗୋ ପଠେଇଛନ୍ ଏତ୍କି ରାତି। ଆରେ ରସେଇ ବସେଇ କହେ ସେ ରସିକ ପିଲା, ଆରେ ରସେଇ ବସେଇ କହେ ସେ ରସିକ ପିଲା ଲୋ। ଖୁଲି ଦେ, ଖୁଲି ଦେ ତାଲା, ମୋର ଛଏଲା, ରସାଲି କସି ଅଏଲା। ଏ ସମ୍ବଲପୁରକେ ଗଲି, ତତେ ମୁଇଁ ଖୁଜି ଆଏଲି, ରସବତୀ, ତତେ ମୁଇଁ ନୁରି ଆଏଲି। ଆର୍ କେନ୍ ପରା କେନ୍ ଗଲି, ନୁରୁତୁଲୁ ନିଆଲି, ମୋର ଛଏଲି, ଖୁଜୁଥିଲୁ ରେ ନିଆଲି। ଏ ସମ୍ବଲପୁରକେ ଗଲି, ତତେ ମୁଇଁ ଖୁଜି ଆଏଲି, ମୋର ରସବତୀ, ତତେ ମୁଇଁ ନୁରି ଆଏଲି। ଆର୍ କେନ୍ ପରା କେନ୍ ଗଲି, ନୁରୁତୁଲୁ ନିଆଲି, ମୋର ଛଏଲି, ଖୁଜୁଥିଲୁ ରେ ନିଆଲି। ଆର୍ ଅଧମ ରସିକ ସାହୁ ଗୀତରେ ଲେଖିଲା, ଆର୍ ଅଧମ ରସିକ ସାହୁ ଗୀତରେ ଲେଖିଲା ଲୋ। ଖୁଲି ଦେ, ଖୁଲି ଦେ ତାଲା, ମୋର ଛଏଲା, ରସାଲି କସି ଅଏଲା। ନା ଗୋ ମାମୁଁ, ମା, ଏତେ ନିଶା ରାତି କିଏ ଗୁଟେ ଆସିଛନ୍ ଆଉ ଆମର୍ ବାର ଦୁଆରେ ସଜନୀ ସଜନୀ ବୋଲିକିରି ଡାକ୍ ଦଉଛନ୍। ହଏ। ମା, ଆମର୍ ଚାରିଦିଗେ ଆମେ ଚାରିଟା ତାଲା ପକେଇଛୁଁ ଗୋ। ଆମର୍ ସଜନୀ ହେବେ ବୋଲେ ତ ତାଲାକେ ଖୋଲିକିରି ଘରକେ ଆସି ପାରବେ। ଅଲଗା କିଏ ଜଣେ ହେଲେ ତାଲା ଖୋଲି ନାଇଁ ପାରତ୍ କି ଘରକେ ଆସି ନାଇଁ ପାରତ୍। ତୋର ମେଛା ଧରୁ ସଡୁ ଏକ ନମ୍ବର ଗୋ। ସେଟିଂ ଅଛେ। ହଏ। ମାମୁଁ, ମୋର ମକର ଚାରିଟା ଦିଗ୍ କେ ଚାରିଟା ତାଲା ପକେଇଛନ୍ ରେ ମାମା। ତାଲା ନାଇଁ ସେ। ଜୁଗୁଆ ରଖିଛନ୍। ଦେବୀ ମାନେ ଜୁଗୁଆ ଅଛନ୍। ହଏ ପୁତା। ଦେବୀ ମାନକେ ଅନୁମତି ମାଗମା ତ ଭିତରକେ ଯିମା। ନାହେଲେ ପେନ୍ ଗଲା ଖଟ ଖସର। ହଏ। ଶୁଣ ଶୁଣ ଲୋ ଶ୍ରୀମତୀ, ଘେନ କର ମୋ ବିନତି। ପୂର୍ବ ପୂର୍ବ ଦିଗେ ଧାତା ହର ଦେବ ଅଛନ୍ତି। ପଶ୍ଚିମ ଦିଗରେ ଜାଣ କେତୁକା ବରାହ ପୁଣ। ଉତ୍ତର ଦିଗେ ଆଦିତ୍ୟ ଦେବ ଅଛନ୍ତି। ଦକ୍ଷିଣେ ସାବିତ୍ରୀ ଅଛନ୍ତି। ହେ କୃଷ୍ଣଙ୍କ ଦ୍ୱାର ସେ ତ ପଥ ଛାଡ଼ନ୍ତି। ଖୋଲିଲି ଚାରି ଦୁଆର, ଭେଟ ହେଲା ତୋର ମୋର। ପୁରାଣ ଦଶକେ ଏହା ଅଛି ପ୍ରମାଣ, ଆଉ ତୁ ଗୁମାନ ନ କର। ଶମ୍ଭୁ ମଙ୍ଗଳାକୁ ଧ୍ୟାୟେ ଶିରସି କର। ଇମା ଦେଖି ରାଧିକା ଚଞ୍ଚଳ, ଆର ଧରି ଦୂତୀ କର ନେଇ ନିଜ ପୁର ସଜନୀ ମୋର ମକର। ଶୟନୀ କି ନିମନ୍ତେ ବିଜେ କଲ ଲୋ ମକର। ମା କଦଲୀ ଗଛକେ ମାଇଲି ଫଗୁ ଫଗ କଲା, ପୂର୍ବର ସାଙ୍ଗ ଦେଖି କରି ମୋର ଛାତି ଧକ୍। ଏ ମା, ଥୁକି ହେଇଦିଅ, ଥୁକି ହେଇଦିଅ, ନି ଧକ ଧକ ନା ଗୋ। ମୋରଟା ବାହାର ଲାଗବା। ହଏ, ଏ ତମର ବେରଭନ ବର ବାହାରେ ଝୁଟି ଆଗ ଢପା ପୋଜ ମେଲା। ଇ ବାରିଆଡ଼େ ନୁ ଚୋର ସମଲାନ ମକର ତମର ସିଂହ ଦୁଆରେ ତାଲା। ତମର ଇଆଡ଼େ ଯେ ଭଙ୍ଗା ହେଲାନ ହେନେ ତାଲା। ମା ଗୋ, ମଜା ମଜି। ମା ଜାନଲି ସଖୀ ତୋହରି ମାୟା ଭିତରେ କପଟ ଉପରେ ଦୟା। ଉପରେ ଉପରେ ବଲସ ବସ ବସ। ତମର ହେ ଭିତରେ ଭିତରେ କର କସ। ଯା ହେବାନେ, ଯା କହଲ କହଲନ, ଆମର ଗୋଡ଼କେ କସନା ପେଲାନ। ମା, ତୋର କଥା ମୁଇଁ ଜାନିଛେଁ, ତତେ ଗାଧଲା ଘାଟୁ ଚିହ୍ନିଛେଁ, ତୁଇ ଚହଲ ମହଲ ଗୁରି। ହଏ। ହେଡ଼ୁଆ ଲଗା ଝୁରି। ମା, ମୋଟା ବୁଢ଼ା ବୁଢ଼ୀଟା ଟିକେ ନୁନ୍ ଜିତି। ଅଏ, ନୁନ୍ ଟିକେ ଲାଗିଲା। ମା, ମୋର ମକର ଆର୍ ମୁଇଁ ଗୋ ଟୁକେଲ ବେଲା କେତେ ସାଙ୍ଗ ହଉଥିଲୁ। ହଏ ଗୋ। ମା, ଯେହେଁ ଗଲେ ଦୁହି ମକର ମକର ଠାନେ କେ ଯାଉଥିଲୁ। ହଏ। ଜାଣା ପାଇଲେ ଦୁହି ମକର ମକର ଠାନେ କେ ଖାଉଥିଲୁ। ଦେଖ ତ, ଯେନ୍ ଦିନୁ ମୋର ମକର ବିହା ହେଲେ ଗୋ, ମା ଘରୁ ଶାଶ ଘରକେ ଗଲେ, ହଏ। ସେତ୍କି ଦିନୁ ସବୁ ଛୁଚାଟା। ଆରେ ଚନା ଘିଚି ଗଲା ଗଲା ପରଛା କଞ୍ଚାଟା। ହଏ, ଶୁଖଲାନ ରେ। ଇଟାଟା କୁଚଡ଼ିଟା କାଁ ରେ? ତୋର ବିହନ ଠିକ୍ ନେ। ହଏ, ତେ ଜାନିଛେ। ସେଲେଇ ହେଇଛେ। ମା, ମୋର ମକରକେ ଦେଖିଲି ଯେ ମତେ ସେ ଟୁକେଲ ବେଲର କଥା ମନେ ପଡ଼ି ଯାଉଛେ। ପଡ଼ବା ନି କାଁ ଗୋ ମା, ମିତା ମାରସା ଲୋ। ତମକୁ ନି ସର୍ ଲାଗলো, ଆମର ତାରବା କେତେ ସର୍ କରସନ୍ ନି ଗା। ମତେ ନି କହନ, ମତେ ଯେତେ ସର୍ ଲାଗ୍ସି। ହଏ, କହିଦେ ତ କାକାଡ଼େ ସର୍ କରସୁ ଯେ। ସେ ଛୋଟ ବେଲେ କେନ୍ତା ସେ କାଜି ଖୁଡ଼ି ଖେଲୁ, ହେଟା ମତେ ବେଶୀ ସର୍ ଲାଗ୍ସି। କେନ୍ତା? ତମେ କେନ୍ତା ସେ ଧୁଇଲକେ କେନ୍ତା ମନ୍ଦିର ମନ୍ଦିର ଭଲିଆ ବନ। ଗୁପା ଗୁପା କରି। ଗୁପା ଗୁପା କରି ଛୋଟ ବେଲେ ଗୋ। ହଏ। ସେତି କେନ୍ତା ମୁଇଁ ଜାନ ଫେର୍ ମୁତି ଦିଏ। କାସାତି ବନା କାମ କରୁଥିଲୁ ନି କେ? ହେଟା ଛାଡ଼ ଗୋ। ନୋ ପେସାର ବେଲର କଥା। ଓଏ, ତାକେ ସୋର କରୁଥିସି ନ ମକସିର ଚନ୍ଦାର ଜୁଆଁ। ମା ଯେ ମୋର ମକରକେ ଦେଖିଲି ଯେ ମତେ ବଡ଼ା ଡର ଲାଗୁଛେ। କାଁ ହେଲା ଯେ ଡରସରେ ମକର ମାନକେ ଦେଖିଲେ ନି ଗୋ? ମା, ମୋର ମକର ବନେ ଟାନୁଆନ୍। ଏ, ଏନ୍ତା ନି ହେବାର୍ ନ ରେ, ଛୁଆ ପିଲାର ମା ହେଲି ନ, ବୁଆ ସେ ନେଲି ନ ନି ଗୋ। ମା, ଟିକେ ଲୋନ୍ ଫୋନେନ୍ଟା, ଜାଲ୍ ଫୋନେନ୍ଟା। ଏଭେ ନି ହେବାର୍ ନ ଗା। ଦଶ ତ 32 କେଜି କେନ୍ତା ମଲମଲେଇ ଯାଉଛି ଖାଲି। ଓଏ। ଏବେ ହେନ୍ତା ନି ଶୁଭେ। ସତେ ବୋଲଛ? ହଁ। ମା ଯେ କାଏଁ ଆସିଛନ୍ ଯେ ପଚରେ ଦେଖତେ। ପଚରେ ଦେଖ। ପଚରେ ଦେଖ, କାଁ କରି ତମର ମନକେ ଧୁକୁର ପୁଜୁର ଲାଗବା, କାଁ କରି ଶୁଣୁ। ହଏ। ହଏ ଗୋ। କେଭେ ନାଇଁ, କାଲେ ନାଇଁ, ଯେନ୍ ଦିନୁ ବିହା ହେଲି, ଆର୍ ଇଟା ପହେଲା ଏକରେ ଆସିଛନ୍ ଯେ କାଏଁ ଆସିଲେ ଯେ ପଚରେ ଦେଖତି କେଁ ବୋଲଛେଁ। ତମର ଏର୍ରା ମଗରା ବି ଆଇଛନ୍। ହଏ, ଆମୁନି। ଦୁହେ ଆଇଛନ୍। ହଏ। ସତେ ବୋଲଛ। ଏ ତମକୁ ଦେଖି ମକର ମନ ମୋର ଡରି ଗଲାନ। କିଛି ନାଇଁ ଡର, କିଛି ନାଇଁ ଡର ନା। ଏ ତମକୁ ଦେଖି ମକର ମନ ମୋର ଡରି ଗଲାନ। ଆଚ୍ଛା ରେ କରିଆ ଧରୁ। ଏ କହ କାଏଁ ଯେ ଆସିଛ ସତେ ବାଏ ବିଛୁ ହେଲିନ। ମା ଗୋ, ମକର ମାକେ ଦେଖିଲେ ଏନ୍ତା ନି ଆସେ। କହ କାଏଁ ଯେ ଆସିଛ ସତେ ବାଏ ବିଛୁ ହେଲିନ। ଛାଡ଼ି ଦେ। ଏ ତମକୁ ଦେଖି ମକର ମନ ମୋର ଡରି ଗଲାନ। ଏ ତମକୁ ଦେଖି ମକର ମନ ମୋର ଡରି ଗଲାନ। କହ କାଏଁ ଯେ ଆସିଛ ସତେ ବାଏ ବିଛୁ ହେଲିନ। କହ କାଏଁ ଯେ ଆସିଛ ସତେ ବାଏ ବିଛୁ ହେଲିନ। ଧନ ମାଲି ମୋର୍ ଗଲାର୍ ମାଲି, ଧନ ମାଲି ମୋର୍ ଗଲାର୍ ମାଲି। ଯାହା କହେବାର ଅଛେ କହ, କପଟ ନାଇଁ କରନ। ଯାହା କହେବାର ଅଛେ କହ, କପଟ ନାଇଁ କରନ। ନାଇଁ ଲୋ ମକର। ଅନ୍ଧାର ଅନ୍ଧାର ରାତିରେ ତମେ ଆସିଛ ଧନ। ଧକ୍ ଧକ୍ କରୁଛେ ଛାତି ହୋ, କାଏଁ କଥା କହନ। ଅନ୍ଧାର ଅନ୍ଧାର ରାତିରେ ତମେ ଆସିଛ ଧନ। ଧକ୍ ଧକ୍ କରୁଛେ ଛାତି ହୋ, କାଏଁ କଥା କହନ। ଅବୁଝା ମନ ମଏନାରେ ଗୁଲି ଘାଟି ହେଲାନ। ତମେ ତ ବଡ଼ା ଅସତୀ ହୋ, ଡରେ ଥରୁଛେ ମନ। ଏ ସାରା ଗୁବର ଜାନୁଛେ କେନ୍ତା ତୁମର ଚଲନ। ଏ ସାରା ଗୁବର ଜାନୁଛେ କେନ୍ତା ତୁମର ଚଲନ। କହ କାଏଁ ଯେ ଆସିଛ ସତେ ବାଏ ବିଛୁ ହେଲିନ। କହ କାଏଁ ଯେ ଆସିଛ ସତେ କପଟ ନାଇଁ କର। ନା ଲୋ ମକର। ମା, କାଁ ଯେ ଆସିଛ ଯେ କହିଦେ ତ ବୋଲେ ମୁଇଁ ଏତା ବୋଲଛେଁ। ତାର ବା? କାଁ ବୋଇଲ ତାର ମା? ସେଟା କହେମି ଭେଲ। କହିଦିଅ, ଅମିତାଭ ମାର୍ଶାଲ ଲୋକକେ ବେଡ଼ି ଲାଲୁ କହୁଛେ। ମା, ଏଛେନ୍ କହିଦେସି ନ। ଜଲଦି କି କହ ଯେ ତମକେ ନେବେ ଆର୍ ଚାହା ପାନ୍ ଟିକେ ବନେଇକି ଦେବେ ରେ ମା। ଜେନା ହୋ ମୁକର। ଏ, ତମକୁ ମୁଇଁ ଗୁଟେ ଗୁପତ କଥା କହେମି ବୋଲି ଆଇଛେଁ। ମା, କହି ଦେଖ ତ। ରିସ୍ମି ନି ହୋ ବୋଲେ କହେମି। ଦେଖ ରେ, ମକର ମାନକେ ପରେ ରିସ୍ମି ହେସନ୍। ବିଦା ମାର୍ଶାଲ ଲୋକ ରିସ୍ମି ହେବେ କାଁ? ମୋର ମକର ହେନ୍ତାଟା ନ ହୁଆ ନି। ହଏ। କହିଦେସି ମା। ହଏ ବୁତା। ହେ ଦୁତିକା ବଇଲେ ଶୁଣ ଲୋ ସହି, ଗୁପତ କଥାଏ କହିବି ମୁହିଁ। ମା, ଗୁପତ କଥା ବୋଲେ ଇନ ବସ ଆର୍ ମୋର୍ କାନ୍ ତଲେ କଲେ କଲେ କରି କହ। ଓଏ! ଶାଶ ନନ୍ଦର ଘର, ମତେ ବଡ଼ା ଡର ଲାଗ୍ସି। କିଛି ନାଇଁ ଡର, କିଛି ନାଇଁ ଡର, ଗଣ୍ଡି। ଗନି ଗୋ। ହେ ଦୁତିକା ବଇଲେ ଶୁଣ ଲୋ ସହି, ଗୁପତ କଥାଏ କହିବି ମୁହିଁ, କହିବି ମୁହିଁ। ମତେ ପଠେଇଛନ୍ତି ନନ୍ଦ ନନ୍ଦନ, ମତେ ପଠେଇଛନ୍ତି ନନ୍ଦ ନନ୍ଦନ। ତୁମଠାରେ ତାଙ୍କର ଭଳିଛି ମନରେ ପୁରୁଷ ମଧ୍ୟ। ନନ୍ଦ ସୁତ ସଙ୍ଗେ ବିହରିବ ରଙ୍ଗେ ସଜନୀ ମୋର ମକର। ସଖୀ ଲୋ, ପୂର୍ବ ଭାଗ୍ୟ ତୋର ଥିଲା ଲୋ ମକର। ହେ ରାଧିକା ବଇଲେ ବାଇକି ହେଲୁ, ଏ ପାପ ଚରିତ୍ର କାହୁଁ ଶିଖିଲୁ? ଶ୍ରୀକୃଷ୍ଣ ଅଟନ୍ତି ମାନେ ଭଣଜା, ଶ୍ରୀକୃଷ୍ଣ ଅଟନ୍ତି ମାନେ ଭଣଜା, ତାଙ୍କ ନାମେ କହୁନ ପାଉଲ ଯା ସେ ତ ବାଲ। ଆରେ ନ ଜାଣି କହ୍ନେଇ କହିଥିବେ ପୁଣି ଦୁତିକେ ମୋର ମକର। ଭାଇକେ ତୋର ମନେ ନ କଲୁ ବିଚାର ରେ ସଜନୀ। ମା, ମୁଇଁ କେଁ କଥା କହେବାରେ ବୋଲୁଛେଁ। ଦେଖ ତ ଯେ ଆର୍ ଭାଇ ଖେକେ ମୋର୍ ମଝା ଘର ଭିତରକେ ମୁଇଁ ଡାକି ଆନୁଛେଁ। ମା, କାଲକା ଯାଇଥିଲି ହେବାଟା ପାଏନ୍ ନେଇ ଗୋ। ଦେଖଲି ଯେ ସେ ବାବୁ ତାକର ବାଡ଼ ଦୁଆରେ ଖେଲୁଥିଲେ। ହଏ। ସେ ବାବୁ ତ ମତେ ମାଇଁ ବଲବେ। ଏନ୍ତା କଥା କାହିଁ କହବେ ଯେ ଭାଇ ଖେ ଅଲାଜୁକ ଏନ୍ ବିନ୍ ସରମେନ୍ ମୋର୍ ଘରକେ ନିଶାରାତି ଲଣ୍ଠନ କଥା ଧରି କରି ଆଇଛେ। ମାଇଁ ତ ବଲବେ, ତମକେ କା କନିଆ ବଲବେ ବୁଲଛେ ଭା। ଛି ରେ, ହେ ଟୁଣେ ବୋର ଖେବା ପୋକ ପଡ଼ବା ଦେଖ। ମାଇଁ ବଲବେ, ଭଞ୍ଜା ବଛରା କାଁ ହେଲା ରେ ମାସେ ପିଲାକେ ଜର ହଉଛେ। କେତେ ଲାମୁଲ ଟିକେ ଧରିକି ଯିବା, ଚଟେଇ ଦେବ ଯେ ସୁରୁତ ଲାଗବା ନା ଗୋ। ହଏ। ହାୟ ଲାଗବା। ଛି ରେ ମୋର ଭଞ୍ଜା ବଛରା ନା। ଭାଇ ଖେ ଏନ୍ତା କଥା ଯେନ୍ କହୁଛୁ, ହେ ଟୁଣେ ପୋକ ପଡ଼ବା, ବୋର ଖେବା ଦେଖୁଥା। ଓ, କାଁ ହେଲା ଯେ? ମା, ମୋର ଶାଶ ନନ୍ଦର ଘର। ମୋର କାଣା ମୁନୁଷ ନାଇନ ଯେ ନିଶାରାତି ଘର ଭଙ୍ଗା କଥା କରୁଛେ? ହେଟା କାଁ ଘର ଭଙ୍ଗା ତମ? ମୁନୁଷ ଥିଲେ, ଆରେ ମୁନୁଷ ଥିଲେ କାଁ କରବ? ବୁଢ଼ା ବର ତେଲ ପିସି ପିସି ମର। ହଁ। ପିଲା ବରରେ ୟେସ୍ କର। ମା, ହେତି ଲାଗି ଭାଇ ଖେ ଏସ୍ କରୁଛେ। ହଁ। ଭାଇ ଖେ ପିଲା ବର କରୁଥା, ଏସ୍ କରୁଥା। ଯାହାର ବୁଢ଼ା ତାହାକେ ସୁନର। ଇଟା ତିନ୍ କିସ୍ତି ପଡଲା। ତୁଇ ଜାନ। ହଏ। ଭାଇ ଖାଇ ହେ ଟୁଣେ ପୋକ ପଡ଼ବା ବୋର ଖେବା ଦେଖୁଥା। କାଁ ତମର ଲାଗି ମୁଇଁ ଘିଚି ହଉଛେ ନା? ମିତା ମାସତ ଲୋକ କେନ୍ତା କଥା କହନେ ହେସି। ପିଇବ, ଖାଇବ ରେ, ଘର ସଂସାର କରବ, ଛୁଆ ପିଲା ପାବ। ଛି ରେ, ଆମର କେନ୍ତା ଉନାର କର୍ଣ୍ଣି କୁସନା ପଡ଼ିଛେ ଜୁନା। ସେ ପିଲାର ହେଲେ କାଣା ଉନା ଅଛି? କାଣା କେତେ ଉନା ହେଲା ଯେ ନିଶାରାତି ମୋର ଘରକେ ଧେଇଁ ଆଇଛେ। ଏଟା ଗୁଟେ ଜିନିଷ ଉନା ହେଇଯାଇଛେ। ସେ ପିଲା 12 ଏକର ଜମିନ ଚାଷ କରିଛେ ନା? କେତେ ଧାନ ଚାଷୀ କହିଦେ? ବସ୍ତେ। ଆରୁ? ବସ୍ତେ ତ। ମହୁଲ ଗଛ କେତେ ଅଛେ ଯେ ରେ କହ ରେ ମା? 12ଟା ଅଛେ ଯେ କାଁ କରବ, ଖଣ୍ଡେ ନ। ଖଡ଼େ ବାରେ ମାତ୍ର ଭୁଗଲେ ବହଲ। ଲୋଗ ନି ନା। ଆମର କେ ଗଲା? ହେଟା। ଛି ରେ, ଯା ରେ ଯା ରେ ଯା ରେ ତୁ ଅସତୀ ନାରୀ। ଯା ରେ ଯା ରେ ଯା ରେ ତୁ ଅସତୀ ନାରୀ। ଅସନା କଥା କହୁଛୁ, ଅସନା କଥା କହୁଛୁ, ହୀନ ବିଚାରୀ। ଯା ରେ ଯା ରେ ଯା ରେ ତୁ ଅସତୀ ନାରୀ। ଯା ରେ ଯା ରେ ଯା ରେ ତୁ ଅସତୀ ନାରୀ। ଏ ମୁଝେ ବଡ଼ ଘର ବହୁତ ଜାଣିଛୁ, ଜାଣି ଜାଣି କିଆଁ ଗଞ୍ଜଣା ଦେଉଛୁ। ଏ ମୁଝେ ବଡ଼ ଘର ବହୁତ ଜାଣିଛୁ, ଜାଣି ଜାଣି କିଆଁ ଗଞ୍ଜଣା ଦେଉଛୁ। କୃଷ୍ଣ ଯେ ଭଣଜା ମୋର, କୃଷ୍ଣ ଯେ ଭଣଜା ମୋର ରୂପର ଶିରୀ। ଯା ରେ ଯା ରେ ଯା ରେ ତୁ ଅସତୀ ନାରୀ। ଯା ରେ ଯା ରେ ଯା ରେ ତୁ ଅସତୀ ନାରୀ। ଏ କହୁଛୁ ଯେପରି କଥା ଭାବି ଦେଖ ଥରେ, ରୂପରେ ପଡ଼ିବ ହୁରି ବାଟରେ ଘାଟରେ। ଏ କହୁଛୁ ଯେପରି କଥା ଭାବି ଦେଖ ଥରେ, ରୂପରେ ପଡ଼ିବ ହୁରି ବାଟରେ ଘାଟରେ। କହିବୁନି କେବେ ଆଉ, କହିବୁନି କେବେ ଆଉ ଗିର ଏପରି। ଯା ରେ ଯା ରେ ଯା ରେ ତୁ ଅସତୀ ନାରୀ। ଯା ରେ ଯା ରେ ଯା ରେ ତୁ ଅସତୀ ନାରୀ। ନା ଲୋ ମକର। ଓ! ମା, ଆସ ତ। ଯାଉଛେ ମା, ଧୁରିଆ ଯିମା ପରେ। ଆମ ନନୀ ଲୋ। କାଁ ହେଲେ? ଆସୁଥିବେ ନ? ତାର ବା ତାଙ୍କ ନନୀ ଅଛନ୍ ତେ। ତମର ନେନୀ ପରେ ଏଥର ହେଲେ ଗୋ। କାଣା? ବିହା। ମା, ହେ ବିହା ହେଟା କ୍ୟାନସେଲ ହେଇଗଲା। କ୍ୟାନସେଲ ହେଇଗଲା କେରେ, ଚକିଦାର ବୁଢ଼ା ମନକେ ନିକଲା। ବାକି ନି ଥିବା ଗୋ, ହେତାର ସାମାନ ଠିକ୍ ନାଇଁ ଥିବା। ଯେ ଆସୁଥିବେ ନ। ସତେ। ମାମୁଁ ଘରକେ କହ ଯେ ତମକେ ଲୁକେଇ ଦେଇଥିବେ, ଆର୍ ତମେ ବି ଲୁକେଇ ଦେଇଥିବେ। ଲୁକେଇ ଦେମା, ଚାଲ, ଲେଞ୍ଚୁଡ଼ି ହଉଥିବା ନ। ବୁଆ, ହେ ଚାପସି ରେ ଦେଖିକିରି।